ଦେଖୁଛନ୍ତି, ସବୁ ୟୁଥ୍ ମାନେ ରେଡି ହେଇଛନ୍ତି, ହସୁଛନ୍ତି, କିନ୍ତୁ ତାଙ୍କ ହସ ବନ୍ଦ ହେଇଯିବ ଏବେ ଯେତେବେଳେ ପାଟିଟା ଖନା ମାରିବ। ତ ମନେ ରଖ ଭାଇମାନେ, ଆପଣମାନଙ୍କୁ କ'ଣ କହିବା ପାଇଁ ପଡ଼ିବ ହେଲା, ଆପଣମାନଙ୍କୁ କହିବା ପାଇଁ ପଡ଼ିବ, ପୋଲ ତଳେ କଳା ଛେଳି ହଳେ, ଧଳା ଛେଳି ହଳେ। କିନ୍ତୁ ମୁଁ ଯେମିତିଆ କହିଲି ସେମିତିଆ ନୁହଁ। ଆପଣ ସ୍ପିଡ୍ ସ୍ପିଡ୍ କହିବେ, ଜୋର ଜୋରରେ କହିବେ, ଜଲ୍ଦି ଜଲ୍ଦି କହିବେ। ଯିଏ ଯେତେଟା କହିବ, ଭାବିଦିଅ ଆପଣମାନେ ପାଞ୍ଚଟା ଭଲ କହିଲେ। ଯଦି ପାଞ୍ଚରୁ ଆଉ କେହି ଗଲେନି, ସେ ପାଞ୍ଚଟା ଯିଏ ଅଧିକ ଭଲ କହିଥିବ ସେ ହେବ ୱିନର, ଆଉ କ'ଣ ହେଲା। ଦେଖିବା ଆପଣମାନଙ୍କ ଖନା ଦୋଷ କଟୁଛି କି ନାହିଁ। ଠିକ୍ ଅଛି, ଏଇଠୁ ଆରମ୍ଭ କରିବା, ଏଇ ଉଚ୍ଚା ଚୁଟି ବାଲୁ, ଆମ ଗାଁର ସବୁଠୁ ଗୋଟେ ଟୋକା, ଆମର ହ୍ୟାଣ୍ଡସମ୍ ଟୋକା, ଏଇଠୁ ଷ୍ଟାର୍ଟ କରିବା। ତମ ପାଇଁ ସମୟ ଆରମ୍ଭ ହଉଛି ଏବେଠୁ, ଷ୍ଟାର୍ଟ। ପୋଲ ତଳେ କଳା ଛେଳି ପଲେ, ଧଳା ଛେଳି ପଲେ। ପୋଲ ତଳେ କଳା ଛେଳି ପଲେ, ଧଳା ଛେଳି ପଲେ। କିଏ କହିଲା? ପଳେ କହିଲି ପରା। ଆଚ୍ଛା। ଏଇ ସାଙ୍ଗେ ସାଙ୍ଗେ ଭୁଲିଗଲୁଣୁ। ହଉ, କୁହ। ପୋଲ ତଳେ କଳା ଛେଳି ହଳେ, ଧଳା ଛେଳି ହଳେ। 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 ହଲେ ହଲେ। ହଁ, କହିଚାଲ। ପୋଲ ତଳେ କଳା ଛେଳି ହଳେ, ଧଳା ଛେଳି ହଳେ। ପୋଲ ତଳେ କଳା ଛେଳି ହଳେ, ଧଳା ଛେଳି ହଳେ। ପୋଲ ତଳେ, ପୋଲ ତଳେ, ପୋଲ ତଳେ। ହଉ, ଆଉ ଆମେ ପୋଲ ତଳକୁ ଯିବାନି, ତାକୁ ଦିଅ। ତୋର ପୋଲ ତଳେ କ'ଣ କଥା ଅଛି ଆମର କହିବା। ଷ୍ଟାର୍ଟ। ପୋଲ ତଳେ କଳା ଛେଳି ହଳେ, ଧଳା ଛେଳି ହଳେ। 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 ବହୁତ ବଢ଼ିଆ, ତାଙ୍କୁ ଦିଅ ଭାଇଙ୍କୁ। ଷ୍ଟାର୍ଟ ଭାଇ। ପୋଲ ତଳେ, ପୋଲ ତଳେ, ପୋଲ ତଳେ କଳା ଛେଳି ହଳେ, ଧଳା ଛେଳି ହଳେ। ପୋଲ ତଳେ। ହଁ। କି ପୋଲ ତଳେ? ପୋଲ। ପୋଳ। ପୋଲ। ପୋଲ। କହୁନ, ଟିକେ ସ୍ପଷ୍ଟ ଭାବରେ କୁହ। ପୋଲ ତଳେ କଳା ଛେଳି ହଳେ, ଧଳା ଛେଳି ହଳେ। କ'ଣ କହୁଛ ମୁଁ ବୁଝିପାରୁନି। ଆଉ ଥରେ କୁହ। ପୋଲ ତଳେ କଳା ଛେଳି ହଳେ, ଧଳା ଛେଳି ହଳେ। ପୋଲ ତଳେ କଳା ଛେଳି ହଳେ, ଧଳା ଛେଳି ହଳେ। ପୋଲ ତଳେ କଳା ଛେଳି ହଳେ, ଧଳା ଛେଳି। ପୋଲ ତଳେ କଳା ଛେଳି ହଳେ, ଧଳା ଛେଳି। ଧଳା ଛେଳି। ଭାଇର ଟୋଟାଲି ପାଟି ଲାଗୁଛି। ତମଠୁ ଷ୍ଟାର୍ଟ। ପୋଲ ତଳେ କଳା ଛେଳି ହଳେ, ଧଳା ଛେଳି ହଳେ। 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 ଛଳି ନା, ଛେଳିକୁ ଛଳି କରିସାରିଲେଣି ଭାଇ ଆମର। ଷ୍ଟାର୍ଟ ଭାଇ। ପୋଲ ତଳେ କଳା ଛେଳି ହଳେ, ଧଳା ଛେଳି ହଳେ। ପୋଲ ତଳେ ତ କଳା ଛେଳି ହଳେ, ଧଳା ଛେଳି ହଳେ। ପୋଲ ତଳେ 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 କଳା ଛେଳି ହଳେ, ଧଳା ଛେଳି ହଳେ। ଏଇ ପିଲାଟି ବେଶୀ ହସୁଛି, ଆର ଟିକେ ଟେଷ୍ଟ କରିବା। ଷ୍ଟାର୍ଟ। ପୋଲ ତଳେ କଳା ଛେଳି ହଳେ। ପୋଲ ତଳେ କଳା ଛେଳି ହଳେ, ଧଳା ଛେଳି ହଳେ। ପୋଲ ତଳେ କଳା ଛେଳି ହସି ହସି କହିଲ। ପୋଲ ତଳେ କଳା ଛେଳି ହଳେ, ଧଳା ଛେଳି ହଳେ। ପୋଲ ତଳେ କଳା ଛେଳି ହଳେ, ଧଳା ଛେଳି ହଳେ। ପୋଲ ତଳେ କଳା ଛେଳି ହଳେ, ଧଳା ଛେଳି ହଳେ। ତା କାନ୍ଦି କାନ୍ଦି କହିଲ। ପୋଲ ତଳେ କଳା ଛେଳି ହଳେ, ଧଳା ଛେଳି ହଳେ। ପୋଲ ତଳେ କଳା ଛେଳି ହଳେ, ଧଳା ଛେଳି ହଳେ। ପୋଲ ତଳେ କଳା ଛେଳି ହଳେ, ଧଳା ଛେଳି ହଳେ। ସେଇ ସେମ୍ ଟାକୁ ପାଟି ଖନେଇ ଖନେଇ କୁହ। ପୋଳ ତଳେ କଳା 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 ଛେଳି ହଳେ, ଧଳା ଧଳା ଛେଳି ହଳେ। ବଢିଆ। ଆଉ କଣ, ସେଟା ଯାତ୍ରା ଷ୍ଟାଇଲ ହେଲେ? ହବନି ମ୍ୟାମ୍। ହବନି। ତୋର ସେ ଗୋଟିଏ ପୁଅ, ଆମେ ପଳେଇବା ଆମର ଭାଇଙ୍କ ପାଖକୁ। ଷ୍ଟାର୍ଟ। ପୋଲ ତଳେ କଳା ଛେଳି ହଳେ, ଧଳା ଛେଳି ହଳେ। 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 ବଢିଆ, ତାଙ୍କୁ ଦିଅନ୍ତୁ। ଷ୍ଟାର୍ଟ। ପୋଲ ତଳେ କଳା ଛେଳି ହଳେ, ଧଳା ଛେଳି ହଳେ। ପୋଲ ତଳେ କଳା ଛେଳି ହଳେ, ଧଳା ଛେଳି ହଳେ। ପୋଲ ତଳେ କଳା ଛେଳି ହଳେ, ପୋଲ ତଳେ କଳା ଛେଳି ହଳେ, କଳା ଛେଳି ହଳେ, କଳା ଛେଳି ହଳେ, ଧଳା ଛେଳି ହଳେ। ଧଳା ଛେଳି। ଓକେ। ଏ ଭାଇ, ଆପଣଙ୍କର ମତେ ବଢିଆ ଲାଗିଲା। ଏଇ ହଉଛନ୍ତି, ମାନେ ଏଇ ଭାଇ ହଉଛନ୍ତି ମୋ ପାଇଁ ୱିନର। ହଁ, ଷ୍ଟାର୍ଟ। ପୋଲ ତଳେ କଳା ଛେଳି ହଳେ, ଧଳା ଛେଳି ହଳେ। ହଁ, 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 କୁହ। ପୋଲ ତଳେ କଳା। ମଉସା କହିବା ଆମର। ପୋଲ ତଳେ କଳା ଛେଳି ହଳେ, ଧଳା ଛେଳି ହଳେ। ହଁ। ପୋଲ ତଳେ କଳା ଛେଳି ହଳେ, ଧଳା ଛେଳି ହଳେ। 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 ପୋଲ ତଳେ କଳା ଛେଳି ହଳେ।